ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ ትሌኮ ናይ እለ ሰዓት አክባር እግል እቅራ እግልኩም። እሰልፍ ላኪን ሐብሬ እብ ክሱስ ዒድ አልአድሓ ህሌት ግና። ሄለል ወሬሕ ዝልሕጃ 1442 ሰንበት ዐባይ ዮም 22 ጁን ሰነት 2021 ሰበት ዐለት ናይ ዮም ዓመት ዒድ አልአድሓ አልሙባረክ ፈጅር ለሀ አተላታ ዮም 20 ጁላይ እግል ልትዐየድ ቱ። ዒድ ኬር ወበርከት፣ መክተብ እፍታእ ወሽኡን እስላምያ ኤረትርያ። ከአዜ ዲብ አርእስ አክባር እግል ንትዐዴ። እት አቅሊም ቅብለት በሐር ቀያሕ 25 መድረሰት በነያ። መድረሰት ሞሲቀት አስመረ 36 ደረሳሀ አድሐረት። መፍርየት ጬወት አዮዲን ለትሓበረ ዲቡ ጬዋ እግል ልወጅዶ መትፋቀዲ ትቀደመ። ቻይና ዲብ ሱርያ ንዛም እግል ቀየሮት ገብእ ለሀላ መታታይ ካርጅ ክምሰል ትትቃወሙ ሐበረት። እት ማሊ እብ ህጁም መሰልሒን ሐምስ ነፈር ተዐዘገው። አፍጋኒስታን ወጣሊባን ህድግ ቀጠር ሐል እግል ልርከብ ክምሰል ለሐዜ ሸርሐያ። አርእስ አክባር ታብዕ ጸንሐኩም፣ አዜ ዲበ ተፋሲሉ። ዲብ ብሩር ረዪም አቅሊም ቅብለት በሐር ቀያሕ ምስል ጆግራፍያይ መካሪት ወሓላት ጀው እብ ለናስብ 25 ናይ መአንብታይት መዳርስ ክምሰል ትበና፣ እዳረት አቅሊም ቅብለት በሐር ቀያሕ እተ ወዴቱ ናይ ስስ ወሬሕ ጌማም ሰነት 2021 ትሸርሐ። እተ ዲብ ዮም 16 ጁላይ ለገብአ እጅትማዕ፣ ዲብለ ሐልፈውነ ስስ ወሬሕ ዲብ ዐማር፣ ብንየት ተሕትየት፣ ከደማት እጅትማዕየት ወመጃላት ብዕድ ለአትሸቀ አሽቃል ቀየመ። እብ አሳስለ ትቀደመ ተቃሪር፣ ዲብ ድዋራት ረዪም ለነብር ሸዐብ ነዳፈቱ ለተአከደት ማይ እግል ልስቴ እበ ገብእ ለሀለ ጅህድ፣ መሻሬዕ ወጀዶት ማይ ገልዐሎ ወኢረፋይለ ክምሰል ተመ፣ ዲብ ምዴርያት ቅሮረ ወአዶብሐ ህዬ ከዛናት ከርስ ወመለዐል ምድር እግል ልትበኔ ታያን ክምሰል ገብአ፣ ለሽቅል እት ወቅት ቅሩብ እግል ልትባገስ ክምሰልቱመ ተአመረ። ማይ ከርስ እንዴ አበርከትከ እተይ ሰኒ እግል ልትረከብ እበ ገብእ ለሀላ አሽቃልመ፣ ዲብ አሽቃል ወአትሳናይ ጀራይፍ፣ ሻርዖት መዳንን፣ ክምሰልሁመ ሽቅየት ወአስነዮት አክረት ወአሽርዐት ወዐግምት ሽቅል ሰኒ ክምሰል ትሸቀ ትሸርሐ። ዕጨይ ወሐይዋናት ከደን እበ ከስስመ፣ ዲብ ምዴርያት ግንዳዕ፣ ገልዐሎ፣ ፈሮ ወናቅፋ ዲብ ሓለት ሰኔት ምንመ ሀላ፣ እብ ሰበብላ ዲብ መራቀበት ለትትርኤ ነቃስ፣ ዶል ዶል ለልትርኤ ባታክ ዕጨይ ለልአስፍ ዲብ ገብእ መጽእ ክምሰል ሀለ ተአመረ። እምበል እሊመ፣ ከደማት ዓፍየት እግል አድመኖት፣ መዕያ ለአሳሱ በራምጅ ዓፍየት ድዋር እግል አደቀቦት፣ መአሰሳት ዓፍየት እብ አላት ሽቅል ወወጀዶት ደዋ አሳስያይ ተቅይር ክምሰል አምጽአ፣ እብ ዐቢሁ ህዬ ዲብ መራቀበት ለልዐዴ ሕማማት ፍገሪት ሰኔት ርክብት ክምሰል ህሌት ሸርሐ። እተ እብ ፈሬዕ ዐማር ብናእ ለአትቀደመ ተቃሪር፣ ብናእ መዳርስ ቴክኒክ ዊና ወመሓባር ክምሰል ተማ፣ ሽቅል ብናእ ወወሱክ ብሎካት ዲብ መድረሰት ቴክኒክ ዊና ህዬ ሰኒ ለሄርር ክምሰል ሀላ ልትሸራሕ ዲብ ሀላ፣ ሽቅል ብናእ መሽሮዕ አይበሶት ዓሰ ጀምሂለ ምዴርየት ዳህላክመ 60 ምእታይት ባጽሕ ክምሰል ሀላ ተአመረ። መሻርከት ዲብላ ትቀደመ ተቃሪር አሽቃል ወሄራሩ ክምሰል ሀድገው፣ ዲብ ብሩር ማይ ሲቶ እግል ልትደመን ገብእ ለሀላ ጅህድ እግል ለአተላሌ፣ በራምጅ ሸቲል ወቀተሪ እብ ሕስር ውቁል እግል ልትጸበጥ፣ ክምሰልሁመ መትነፈዕ በደለ ጣቀት አትናያት እግል ልግበእ እሉ ለልብል ወብዕድ ፊናታት ወአራእ ቀደመው። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ ዲብላ አስማተ ከሊመት ካቲመ፣ ኩሉ ዐማር እብ ዓመት ወወጠንያይ ፊራሮ ገማል ህዬ እብ ፍንቱይ እግል ትደቀብ፣ መቅደረት አዳም እብ ዋጅብ እግል ትትከሰእ፣ ክምሰልሁመ ዲብላ አቅሊም ለሀላ መራክዝ ሸቲል ለቀድሙ አሽትል እብ ጅንስ ወብዝሐ እግል ልትወጀድ ዲብ ተትፋቅድ፣ መሻረከት ናይ ክል መዋጥን ወእብ ፍንቱይ ህዬን መሻረከት ሸባባት እግል ትትወቀል አትፋቀደት። መድረሰት ሙሲቀት አስመረ እግል መደት ሰለስ ሰነት ለአድረሰቶም ሐምስ አንሳት ለልትረከበ ዲቦም 36 ደረሳሀ ዮም 18 ጁላይ አድሐረት። ሙዲርለ መድረሰት መምህር ኤልያስ ወልደገብርኤል እተ ለአስመዐያ ከሊመት፣ እብ ሰበብ ፈርሀት ምን ኮቪድ 19 እት ኩርምት ለዐለት ድራሰት እግል አትመሞት፣ ደረሳ መጥመጦርለ አካዳምያይ ምህሮሆም ዲብ ታሪክ ሙሲቀት፣ ቴክኖሎጂ ሙሲቀት፣ ዘቢጥ ሙሲቀት ሕበር፣ አሳስ ድራሰት ዲብ ናይ ለመድ አላት ሙሲቀት ዐድና፣ ክምሰልሁመ አምር ወለዘት አክራን ወዕላቃቱ እበ ከስስ፣ እብ ፍዕል ወሸሬሕ ክምሰል ደርሰው ሐበረ። ዲብ ውዛረት ተዕሊም መስኡል ፈሬዕ መራቀበት በቃዐት ምህናት ቴክኒክ ወተእሂል አሰይድ መዐሾ ገብረትንሳኤ እብ ጀህቱ፣ ድራሰት ሙሲቀት ምን ጠቢዐታ መታብዐት ትርድት ወውጢት አካን መትላማድ ለአትሐዘ ክምሰልተ ዲብ ሸሬሕ፣ እግል ለሔሰት ፍገሪት ነዋቅስ መድረሰት ሙሲቀት አስመረ እግል ልስኔ ምህም ክምሰልቱ አፍሀመ። ወኪል መድሕረት እብ እንክሩ፣ አሳስያይ ድሩስ ሙሲቀት ናስአም ክምሰል ህለው ዲብ ለሐብር፣ ዓዳት ወጠን ወሙሲቀቱ እግል ጠወሮት ዲብለ ገብእ ሽቅል መቅደረቶም ለአሳምሐ ክምሰል ልትጻገሞ አከደ። ዲብ ሰነት 2018 ዲብ ሐንቴ ፈሬዕ ምህነት ተክኒክ ወተእሂል ውዛረት ተዕሊም ለአትዐዴት መድረሰት ሙሲቀት አስመረ፣ ምን ሰነት 1994 እብ ለትፈናተ አላት ሙሲቀት እብ ደረጀት ዲፕሎማ ወሸሃደት ምህሮ ሙሲቀት ተህይብ ክምሰል ህሌት ወሳይቀ ወዴሕ። ዲብ ድዋራት ባጼዕ ለሸቁ መሓብር መፍርየት ጬወት በህለት ገርጉሱም ወሐስመት አዮዲን ለትሓበረ ዲብ ጬዋ ዲብ አዳለዮት ዝያደት ሕስር እንደ ሀበው እግል ልሽቀው መትፋቀዲ ትቀደመ። መስኡል ፈሬዕ ጣቀት ከህረበት ወመዓድን አቅሊም ቅብለት በሐር ቀየሕ አሰይድ ምክኤል መለስ ዲብ ዮም 16 ጁላይ ዲብ አፍረዮት ጬዋ ለልትካስአ መአሰሳት ዲብ ፈርያተን አዮዲን እግል ልወስካ ተእሂል ወሰዳይት አላት ክምሰል ገብእ እግለን እንደ ሐበራ፣ እትሊ ወቅት ጎና አዮዲን ለኢትሓበረ ዲብ ጬዋ ዲብ አስዋግ ልትርኤ ሰበት ሀላ፣ አጊድ እግል ልትሰያሕ ክምሰል ወጅቡ ሸርሐ። አሰይድ ምክኤል እንደ አትለ፣ አዮዲን ለትሓበረ ዲበ ጬወት እግል ዓፍየት አዳም ምህመተ ዛይደት ሰበት ተ፣ አምር ወፈሀም ሸዐብ ዲብ አዮዲን ለትሓበረ ዲበ ጬወት እግል ሊዚድ፣ መዓወነት ናይ ኩለን መአሰሳት ክምሰል ተትሐዘ አትፋቀደ። አህምየት አዮዲን ለትሓበረ ዲቡ ጬወ ውቅል ክምሰልተ ለሐበረው መሻረከት እብ ጀህቶም፣ ለሳድፎም ነዋቅስ ምህነት ወአላት ሐል እግል ልትባሰር እሉ፣ ዲብ ሽቅል እስወ ጀሀት ነቃስ ወደ ክምሰል ህሌት እብ ገበይ ቀላል እግል ልትአመር ህዬ፣ ክል መሕበር ለልትአመር እበ እሻረት ክምሰል ገብእ ዲቡ አትፋቀደው። መአሰሰት ደረጃት ኤረትርያ አዋጅ ዕልብ 75.1995 እብ አሳስላ ለህይባተ ሰልጠት፣ እግል አዳም ወሐይዋናት ለፈሬ ጬዋ አዮዲን እግል ልትሓበር ዲቡ፣ እግል መፍርየት ወሰብ ትጃረት ለጀብር ቃኑን ዲብ ሰነት 1997 ክምሰል አፍገረት ለልትዘከር ቱ። እት ምዴርየት ድባርዋ ንዙም መትመዳድ ከደማት ምህሮ እብ አከዶት በቃዐት ናይላ ለልትሀየብ ድሩስ እግል ትትሓየስ ለለአትናይት ሽቅል ክምሰል ሸቃ ዲብ ዮም 13 ጁላይ እት ለገብአ እጅትማዕ ትሸርሐ። ዲባ ጌማም እብ ሰበብ ፈርሀት ምን ኮቪድ 19 እት ኩሩም ለጸንሐ ንዙም ከደማት ተዕሊም ክምሰል ተአንበተ፣ ዲብ ወራታት ደሪስ ወአድረሶት ለትረአ ብቆዕ ወሐዋን ጀዋንብ እብ ሕስር ውቁል ተሀደገ ዲቡ። መስኡል ፈሬዕ ተዕሊም እተ ምዴርየት መምህር ዑቅቤ መለስ ዲበ ለቀደመዩ ተቅሪር፣ ዲብ ሰነት ድራሰት 2019 2020 እት 30 መዳርስ ምን ለትሰጀለው ዝያድ 10,700 ደረሳይ ለ84 ምእታይት ዲብ ለተሌ አፍሱል ክምሰል ሐልፈው፣ ሐድ 8 ምእታይት ህዬ እብ ለትፈናተ አስባብ ምን ምህሮ ክምሰል አትካረመው ወደሐ። ብንየት ተሕትየት እበ ከስስ ህዬ መዳርስ ደቂ ጽንዓ፣ ለይቶ፣ ዐዲ ብዝሓንስ፣ ዐዲ ገዳ ወመድረሰት ካልአይት ደረጀት ድባርዋ አትሳናይ አሳሲ ክምሰል ለአትሐዝያን ሸርሐ። መስኡል ፈሬዕ ውዛረት ተዕሊም አቅሊም ግብለት መምህር ህብትዝጊ ክዳኔ እብ ጀህቱ፣ በቃዐት ደረሰ እግል ወቀሎት ክምሰልሁመ ሰበብ ቅያብ ወአትካራም ዲብ ወራታት ተዕሊም እንደ ተአመረ፣ ሐል ጀላብ እግል ልትባሰር እግሉ፣ ሙደራእ ወመደርሲን ምስል እዳራት እንደ ተዓወነው እብ ለትወቀለ እግል ልሽቀው ዲቡ ትፋና። ሐይሳም መተቅብለት ሐቆለ መትዐደይት እብ አክባር ካርጅ። ቻይና ዲብ ሱርያ ንዛም እግል በደሎት ለገብእ ሐረካት ወመትአታታይ ካርጅ ክምሰል ትትቃወሙ ሐበረት። ወዚር ቀድያት ካርጅየት ቻይና ዋንግ ዩ ማለ 17 ጁላይ ምስል ርኢስ በሻር አልአሰድ ዲብ መዲነት ደማሽቅ እትላ ወደዮ እጅትማዕ ቱ እግል እሊ እብ ድግማን ለአከዳ። ሱርያ እብ ርኢስ በሻር አልአሰድ ለልትመራሕ ዲብ እርሃብ ወመትአታይ ካርጅ ለወዴቱ ወትወዲ ለህሌት ጅህድ ለሐመደት ቻይና፣ እግለ ንዛም እግል ሸነኮት ለገብእ ጀርቤታት እግለ ደውለት ዲብ ብቆት ለካሬ ክምሰልቱ አትአመረት። እሊ ክእነ ዲብ እንቱ፣ ቻይና እግል ሱርያ እርሃብ ዲብ ሓረቦት፣ ብንየት ናይላ እብ ሐርብ ለትደመረት ብንየት ተሕትያታ ክምሰልሁመ፣ ዲብ ጋብሆት ገሽለት ኮቪድ 19 ክምሰል ትትሳዐድ ምስላ፣ ወዚር ሕስር ካርጅየት ቻይና ዋንግ ዩ ሐበራ። ዲብ ሱርያ ለገብእ መኔዕ ክምሰል ትትቃወም ለሸርሐት ቻይና፣ ዲብ መጃላት ምህሮ፣ ዕሉም ወቴክኖሎጂ ክምሰልሁመ ዓዳት እግል ትትዓወን ምስላ ዱሊት ክምሰልተ ዲበ ህድግ ሸርሐት። ቻይና ዲብ ሱርያ ገብእ ለሀላ መትአታይ ቅዋት ካርጅ ዲብ ትነክር ክምሰል ጸንሐት ለልትአመር ቱ። ዲብ ሱርያ ገብእ ለሀላ መትአታይ ለአግደ ሰበብ እተ ዐድ 10 ሰነት እድውርት ለህሌት ወአስክ እላ ሐል ለኢረክበት ኢመስኩበት ክምሰልቱ ናይ ቅሩብ መተቅብለት ሸርሖ። ጅንስየቶም ለኢተአመረት ስሉሓም ማሌ 17 ጁላይ ዲብ ማሊ እበ ለወደወ ህጁም ሰለስ ውላድ ቻይና ወክልኦት መዋጥኒን ማውሪታንያ ክምሰል ዐዝገው ምንለ ድዋራት ለአትነሸረ ከበር ለፍህም። ለስሉሓም ዲብ ሽሪካት ብናእማ ደማር ዐባይ ክምሰል አጅረው ቅያደት ዴሽ ማሊ ሕቡራም ህለው። ለዕዙጋም ለህለው አስክ እለ አካነቶም እምርት ክምሰል ይህሌት ለሸርሐው ቅያዳት ዴሽ ማሊ፣ እግል አፍገሮቶም ዐመልያት ክምሰል ገብእ አፍሀመው። ለእክትጣፍ ተአምርታ ናይላ ዲብ ምውዳቅ ጸሓይ አፍሪቅያ ለህሌት ኢመስኩበት ክምሰልቱ ምስለ መንጠቀት ምን ቅሩብ ዕላቀት ለቦም ሸርሖ። ዲብ ማሊ ሓረቦት ድድ እርሃብ ምን ሰነት 2012 ገብእ ለሀላ ወእብ ቅዋት ካርጅ ለአትሰደ ዴሽ፣ እግለ ሓለት ዝያድ ኬልመ ድኢኮን መርሀዮ ለመጽእ ክምሰል ኢሀላ ለተቃሪር እብ ተውሳክ ለአፍህም። ዲብለ ትፈናተ ድዋራት ናይለ ደውለት እብ መትደጋጋም ገብእ ለሀላ ህጁማት እርሃብ ወእክትጣፋት አራውሐት ብዝሓም ለአፈነ ክምሰል ሀላመ ልትአመር። ዲብ ቀጠር ህድግ ወዱ ለህለው ወካይል ሕኩመት አፍጋኒስታን ወሐሽም ጣሊባን፣ ኢመስኩበት አፍጋኒስታን ሐል እግል ትርከብ ናይ ክልኢቶም ለጀሃት ምራድ ክምሰልቱ ሸርሖ ህለው። ህቶም ዮም 18 ጁላይ ካልእ ምዕሉ እተ ዋዲ ለሀለ ህድግ ኢመስኩበት አምን አፍጋኒስታን እብ ህድግ ዲብሎማሲ ሌጠ ሐል ክምሰል ረክብ ክምሰል ለአምኖ፣ ለህድጎም ህዬ እብ በይኖም ድኢኮን ብዕዳም ክምሰል ኢዜሩኑ ወበይኖም ወድዉ ክምሰል ህለው ሕቡራም ህለው። እሊ ህድግ ሐዲስ ሐል ዳይም እግል ለአምጽእ ገብአ ምን ገብእ፣ እግል ለአምጽእ ልትሰኤ ምኑ ምንመ ኢልሀሌ፣ እትሊ ወክድ ጎና ዲብ ፍንጌ ዴሽ አፍጋኒስታን ወጣሊባን ገብእ ለሀለ ሐርብ እግል ለአትሀውን ላኪን ሐዞቱ ዐባይ ክምሰል ገብእ ልትሀደግ ሀላ። ክልኢቶም ለጀሃት ቀደም እላ ዲብ ቀጠር ወሩስያ ለወደዉ እሊ ለመስል እጅትምዓት ፍገሪት ክምሰል ኢትረከበት ምኑመ ልትአመር። ጣሊባን ዲብ አፍጋኒስታን ፍሩር ለሀላ ቅዋት ካርጅ እብ ተማሙ እስክ ኢፈግራ፣ ቀድየትለ ደውለት ሐል እግል ትርከብ ክምሰል ኢትቀድር ዲብ ሸሬሕ ጻንሕ ቱ። ምን ሰነት 2001 ዲብለ ደውለት ዕስኩር ለሀላ ቅዋት ካርጅ፣ አስክ ለመጽእ ወርሕ ሰብተምበር እግል ልፍገር ክምሰልቱ ልትሸረሕ ሀላ። ምናተ፣ ዲብለ ደውለት ዝያድ 10,000 ቅዋት ካርጅ ታርፍ ሰበት ሀላ፣ እሊ መትአታይ ካርጅ ዲብ መደት ሐጫር እግል ለአክትም ክምሰል ኢቀድርመ ልትጌመም። ሓይሳም ወሓይሳት መተቅብለትና አክባር ቀደም ነአተምም፣ አርእስ አክባር እብ ድግማን። እት አቅሊም ቅብለት በሐር ቀያሕ 25 መዳርስ በነያ። መድረሰት ሙሲቀት አስመረ 36 ደረሳሀ አድሐረት። መፍርየት ጬወት አዮዲን ለትወሰከ ዲብ ጬዋ እግል ለአፍሩ መትፋቀድ ትቀደመ። ቻይና ዲብ ሱርያ ገብእ ለሀላ መትአታታይ ቅዋት ካርጅ ክምሰል ትትቃወሙ ሸርሐት። እት ማሊ ህጁማት መሰልሒን እቡ ሐምስ ነፈር ምክራዮም ቅዊት ህሌት። አፍጋኒስታን ወጣሊባን ህድግ ቀጠር ሐል እግል ልርከብ ክምሰል ለሐዝያ ሸርሐ ሀለያ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግለ ሳዐት ዱሉይ ለዐለ አክባር ዲብ እለ ተማ። ምሴት ኬር ወበርከት ምስል ለተሌ በራምጃትና ወኩለ ዓም ወአንቱም ብኼር።